ကရင်ပြည်နယ်ကော့ကရိတ်မြို့တင်ငန်းညီနောင်ဒေသတွေကိုနယ်မြေပြန်လည်စုံမှုထိန်းချုပ်နိုင်ဖို့အတွက်အကြမ်းဖက်စစ်ကောင်စီတပ်ဟာအောင်စေရစစ်စင်ရေးကိုချမှတ်အကောင့်ထဲပို့ခဲ့ပြီးတပ်အင်အားတွေကိုပို့လွှတ်လိုက်ပြီးတဲ့နောက်ကြုံတိုးကော့ကရိတ်အာရှလမ်းမကြီးနဲ့ဒေါနာတောင်ပေါ်လမ်းဟောင်းတွေဘက်မှထိတွေ့တိုက်ပွဲတွေအပြင်းထန်ဖြစ်ပွားနေခဲ့တာဖြစ်ပါတယ်။ကရင်ပြည်နယ်ကော့ကရိတ်မြောက်ပိုင်းကမြမတိုင်ကျေးရွာအတွင်ကရင်မျိုးသားလွတ်မြောက်ရေးတပ်မတော်တော်လှန်ရေးအင်အားစုအဖွဲ့နဲ့စစ်ကောင်စီတပ်ထိတွေ့တိုက်ပွဲဖြစ်ပွားခဲ့ပြီးအကြမ်းဖက်စစ်ကောင်စီတပ်ကကျေးရွာတွေကိုစစ်ကြောင်းထိုးဝင်ရောက်လာနေလို့ဒေသခံပြည်သူတွေထွက်ပြေးတိမ်းရှောင်နေခဲ့ရတဲ့အကြောင်းမြေပြင်သတင်းရင်းမြစ်တွေစီကနေသိရပါဗျ။ပြီးခဲ့တဲ့ဩဂုတ်28ရက်နေ့ကနေ30ရက်နေ့အထိ KNU တပ်မဟာခုနှစ်နယ်မြေကော့ကရိတ်မြောက်ဘက်ပိုင်းနဘူးမြဘတ်တိုင်တရားကျိုးကော့ကရိတ်လမ်းပေါ်ရှိမြဘတ်တိုင်ကျေးရွာထဲမှာကရင်မျိုးသားလွတ်မြောက်ရေးတပ်မတော်တော်လှန်ရေးအင်အားစုအဖွဲ့နဲ့အကြမ်းဖက်စစ်ကောင်စီတပ်တို့အကြားထိတွေ့တိုက်ပွဲဖြစ်ပွားခဲ့ရာအကြမ်းဖက်စစ်ကောင်စီတပ်ဘက်ကထိခိုက်မှုများပြားခဲ့ပြီးစစ်တပ်ဘက်ကလက်နက်ကြီးတွေနဲ့ပစ်ခတ်နေတယ်လို့ဒေသခံတွေကဆိုပါတယ်တိုက်ပွဲဖြစ်ပွားပြီးတဲ့နောက်မြဘတိုင်ကျေးရွာတဲကိုအကြမ်းဖက်စစ်ကောင်စီတပ်ကတပ်အင်အားအများအပြားနဲ့စစ်ကြောင်းထိုးဝင်ရောက်လာခဲ့ပြီးမြဘတိုင်ကျေးရွာလမ်းစုံမှာနေရာယူတပ်ဆွဲထားတဲ့အကြမ်းဖက်စစ်ကောင်စီတပ်ဟာဒေသခံတဦးကိုတနက်နေ့ပစ်တက်ခဲ့ပြီးဆိုင်ကယ်တစ်စီးကိုပါယူဆောင်သွားခဲ့တယ်လို့မြေပြင်သတင်းရင်းမြစ်စီကနေသိရပါတယ်မြဘတိုင်ကျေးရွာအတွင်း၃ရက်ဆက်တိုက်နှစ်ဖက်တိုက်ပွဲတွေကြောင့်ကျေးရွာထဲမှာရွာသူရွာသားတွေတဦးတယောက်မှမရှိတော့ဘဲနီးစပ်ရာကျေးရွာတွေနဲ့အခြားနေရာတွေဘက်ကိုရွာလုံးကျွထွက်ပြေးတိမ်းရှောင်နေရတယ်လို့ဒေသရင်းသတင်းရင်းမြစ်တွေကပြောပါတယ်စစ်ကောင်စီတပ်ဟာကော့ကရိတ်မြောက်ဘက်ပိုင်းရှိနဘူးမြဘတိုင်ကျေးရွာစသောဒေသတွေနဲ့ကြုံတိုးမြို့ဒေသပတ်ဝန်းကျင်အတွင်းစစ်ရေးရသွာလာလှုပ်ရှားမှုတွေအရင်ကထက်ပိုမိုတိုးမြင့်လှုပ်ဆောင်လာနေပြီးသွာလာနေတဲ့ဒေသခံရဲသားတွေကိုစစ်ဆေးမေးမြန်းတာတွေလည်းပိုမိုလှုပ်ဆောင်လာနေတယ်လို့ဒေသတွင်ပြောပြချက်အရသိရပါတယ်KNU တပ်မဟာခုနှစ်နယ်မြေမြပတိုင်ကျေးရွာရဲ့မြောက်ဘက်ခြမ်းမှာစစ်ကောင်စီတပ်ရဲ့စကခ12လက်အောက်ခံနဘူးအခြေဆိုင်ဗျူဟာတပ်ရင်းတွေရှိသလိုတောင်ဘက်ခြမ်းမှာတော့အကြမ်းဖက်စစ်ကောင်စီတပ်ရဲ့ရင်ခွဲတောင်တပ်စခန်းနဲ့ကော့ကရိတ်စကခ12ဌာနချုပ်တည်ရှိတာဖြစ်ပါတယ်လက်ရှိမှာမြဘတိုင်ကျေးရွာအတွင်နေရာယူတပ်ဆွဲထားတဲ့အကြမ်းဖက်စစ်ကောင်စီတပ်ဟာနဘူးမြပတိုင်တရားကျိုးကော့ကရိတ်လမ်းပိုင်းကိုသွာလာခွင့်ပိတ်ပင်ထားသလိုလက်ရှိအချိန်အထိနှစ်ဖက်စစ်ရေးအခြေအနေတင်းမာနေမှုတွေကြောင့်နဘူးမြဘတိုင်တရားကျိုးလမ်းနဲ့နဘူးကြုံတိုးလမ်းပိုင်းတွေမှာပြည်သူတွေအနေနဲ့သွာလာတာတွေမပြုလုပ်ကြဖို့မြေပြင်တော်လှန်ရေးတပ်ဖွဲ့တွေကအသိပေးထားပါတယ်ပကိုးတိုင်းအရှိချမ်းရွှေကျင်မြို့နယ်ကုန်းမြင့်တာယာကျေးရွာရှိအကြမ်းဖက်မြန်မာစစ်ကောင်စီတပ်စခန်းကိုတိုက်ခိုက်သိမ်းပိုက်နိုင်ခဲ့ကြောင်းအမျိုးသားညီညွတ်ရေးအစိုးရကာကွယ်ရေးဝန်ကြီးဌာနပြည်သူ့ကာကွယ်ရေးတပ်စေယုံချုပ်မှစက်တင်ဘာ1ရက်တွင်ထုတ်ပြန်သည်ပြည်သူ့ကာကွယ်ရေးတပ်စေယုံချုပ်၏ယနေ့ထုတ်ပြန်ချက်အရစခန်းသိမ်းတိုက်ပွဲအတွင်ရန်သူထံမှလက်နက်ကြီးလက်နက်ငယ်ခေယံများစံအိတ်400ကျော်နှင့်ရိခအမြောက်များသိမ်းပိုက်ရရှိခဲ့သည်ဟုဖော်ပြသည်ထို့ပြင်အကြမ်းဖက်မြန်မာစစ်တပ်မှအရာရှိတအူးအပါအဝင်တပ်သား၅ဦးခန့်သေဆုံးပြီးအများအပြားထိခိုက်ဒဏ်ရာရရှိခဲ့ကြောင်းပြည်သူ့ကာကွယ်ရေးတပ်စစ်ရုံးချုပ်ကအတည်ပြုသည်အဆိုပါကုန်းမြင့်တာသာရွာ၌အထိုင်ချထားသောအကြမ်းဖက်မြန်မာစစ်ကောင်စီတပ်သားများမှအဘောကထားအကြမ်းဖက်မြန်မာစစ်စခန်းကိုတိုက်ခိုက်သိမ်းပိုက်ခဲ့ပြီးနောက်စခန်းမှဆုတ်ခွာ၍ကုန်းမြင့်တာယာရွာတွင်ရှည်ရန်စခန်းပြုလုပ်ကာတပ်ဆွဲထားချိန်ပူးပေါင်းတပ်ဖွဲ့များကထပ်မံတိုက်ခိုက်ခဲ့ခြင်းဖြစ်သည်ရွှေကျင်မြို့နယ်ကုန်းမြင့်တာယာကျေးရွာရှိအကြမ်းဖက်မြန်မာစစ်ကောင်စီတပ်စခန်းကိုတောင်ပိုင်းစစ်ဒေသအမှတ်နှစ်စစ်ဒေသခွဲပြည်သူ့ကာကွယ်ရေးတပ်ရင်း3902စစ်ဒေသခွဲဒရုန်းထူတပ်ဖွဲ့1805ပြည်သူ့ကာကွယ်ရေးတပ်စစ်ကြောင်းနှင့်တရင်အမျိုးသားလွတ်မြောက်ရေးတပ်မတော်တပ်ရင်း6ပူးပေါင်းတပ်ဖွဲ့တို့တိုက်ခိုက်ခဲ့ခြင်းဟုဖော်ပြသည်အဆိုပါကုန်းမြင့်တာယာတပ်စခန်းကိုပူးပေါင်းတပ်ဖွဲ့များကဒရုန်းဖြင့်ဗုံးကြဲတိုက်ခိုက်ခဲ့ရာနက်နက်7နာရီတွင်စခန်းတစ်ခုလုံးကို6မိနစ်အတွင်းအကြမ်းဖက်မြန်မာစခန်းငယ်တစ်ခုသိမ်းပိုက်လိုက်ပြီးဖြစ်ကြောင်းဟုတိုက်ခိုက်မှုတွေပါဝင်သည့်အခြေအနေပြည့်အစုံအားသိရှိနိုင်ရန်ပြည်သူ့ကာကွယ်ရေးတပ်တို့ဆက်သွယ်ခဲ့ရာစခန်းသိမ်းပိုက်ရရှိသည့်မှာမှန်ကန်ကြောင်းသို့တော်တိုက်ပွဲဖြစ်အသေးစိတ်ကိုအထက်အဆင့်ဆင့်မှသတင်းမထုတ်ပြန်သေးရန်ခိတ္တဆောင်ထားခိုင်း၍မပြောနိုင်သေးကြောင်းပြန်လည်ဖြေကြားခဲ့သည်
มุ่งพินัยใจไม่ยอมอยู่เนี่ยก็วันเจียวตัวหลังส่งกูจำเป็นยังมาสิกังสีเด็ดตรงเนี่ยปงชาได้ขึ้นมือจับที่ตากันจะอู่ตีส่งบีเลี้ยวที่ใกล้เดียร์ยาสีเกลือหัวกันเรียบเปลี่ยนใจยาตียาวาเร่ปีเกลือโอ้ก็เนี่ยเสกูยันนี่นี่เลยเนี่ยนายเชิงขันมาปีตุกากวยจะพูดรีสิสิลงนี่เลยเอรีหลังส่งกูจำเป็นยังมาสิกังสีเด็ก ทรงเนี่ยปงตงลงชาบีได้ใครเขระจำเป็นยังมาสิกังสีเด็ดจะชาไลเด็ดทรงบงทาหลังส่งกีสตงสีสายนี้เนี่ยลุนีเอ็นวีเอ็นเอาไปเชิงกูจะเอาปากเวกีบาร์เร่ทรงบงจะเอาปากเวมูจ้าสีสายนี้มาชินีเร่แต่เนี่ยเสียวเสียจะมาเย่เมื่อก่อนเนี่ยมีตาตัวที่มันตีส่งกีบีแต่ยังยาสีเกเร่ที่ตาขันเลี้ยวกูรอใจไม่ยอมเสียงเทนผู้สองปีทาร์เร่ลุตียาบาร์เร่ จำเป็นยังมาสิกังสีเดียฮะตอนนี้เองอาสูบบ้างจะพูดเรื่องเช่าทาร์เร่ใจไม่ยอมอยู่ในปีต่างดีตากูทรงเนี่ยกินทาวบีมาจากข้างหน้าสุดลูกปงชาได้แค่มูรีพิลลงในวาร์เร่จำเป็นยังมาสิกังสีเดียทรงเนี่ยปงชาได้แค่มูรีจ้าที่ตาแค่ปีดูเรียจ้าสู้ยังปูบันมูรีนี่จะหนีบีแต่ช่วยที่ตาแค่หนีการอไปลุยานี่อากูยังช่วยในไทยนารีชินีวาร์เร่ ตอนนี้นายจ้างตอนนี้นายมีเนี่ยจะจ้างทุลาร์เร่จำเป็นยังมาสิกังสีเด็ดเลี้ยเสดได้ใครเขียนยาจ้างสิกังสีเบก้าปูจิตอูปาวเวคุณอูตีส่งเขียนรู้ตอนนี้เองอาสุรีเอทุกอย่างจะอยากตียาวาร์เร่ตอนนี้นายมีเนี่ยสิจำเป็นยังมาสิกังสีเอ็ดแต่สักครั้งต้องคู่วิญญาณได้ใครเขียนยาบี นับแต่ป่วยด้วยจำเป็นยังมาสิกังสีแทนมาชาวเซมามาเสียงเดียงตะลันเนี่ยเขียนวิปาวินเสียงต้องสองพิเศษชูตั้งสี่ยามีเกิดลูตอนนี้เองอาสุมหาไม่ผู้วางแต่ด้วยเบก้าเจ็บบ่เลี้ยวที่ใกล้เดียร์ยาสีเกเรได้ใครเขียนยาเรจำเป็นยังมาสิกังสีเดียฮะทงทอจีวานเนี่ยชาวมันจีวามาพิมพ์เมย์ยาตาปีดูเชื่อกูพันสี่ข้อสังเกียยาตาชาวอูเปียนลูกเขยเมย์เจนเนนอูฮะเปียนเลยลุ่มยาวเชมชีเว เปียวส่งนี่เรื่องตียาวาเร่นั่นใช่มารอจำเป็นยังมาสิกังสีเดียฮะยังไม่กุยเฉยใส่ขมยาง่ายชาวเซตเตยเนโกเปียนเลยสุขวากเรื่องตอนนี้เองอาสุรีเปียวเปียเจียตียาวาเร่เอรีได้ใครมุกุไม่เคยยังปีตุกากวยปูวังเสจังปีตุกากวยปูวังเสจังสาเร่ยี่เป็นตอนนี้มหาไม่ปูวังเตยเนี่ยไม่เคยยังร้องเพลงกับปูวังได้ใครเคราพิบาร์เร่ ชาวมันเจียวเบกูเอ็งอาเสียเสวินเจเนสจังทูลาเร่แม่งายาชาวเซตเจียงอาจะพูดวันนี้ตอนนี้มหาไม่ผู้วางแต่ด้วยจะปีเกเรโอโกเนเซชาวเยนิกาเนโอโกเนเซกูเยนิทีนี่สิ่งเยเซที่ด้วยแต่พูดพิบวากเกล่านับแต่พูดด้วยชาวมันเจียวด้วยเป็นมีนี่เจ้าเพิ่มยามาสิกังสีเดกูตอนนี้เอ็งอาสูมหาไม่ผู้วางแต่ด้วยกันนั่นจีนั่นเงียบจริงตรงนี้เนี่ยนับเพียงไปสู่ได้ใครเคราจังที่ใครตีส่ง นาฤศีเกวาร์เลยเลี้ยสัตว์ได้พิบวากเกเรนับแต่ที่ด้วยได้เปลี่ยนมาจำเป็นยามาสิกังสีเดต้าคุณอู่ตีส่งเกบีเสื้ออู่ทำเนี่ยที่ใกล้เดียร์ยาสีเกเรลูเนี่ยเขียนปีตุกากวยปูวังเสจังเดียนใจตาวินแข่งกับเปียววาร์เลย พอกล่าวกงไม้หนุ่ยดาวไม้สุดที่ตาเนี่ยมีมีอาพิโตกินปีเนจ้าอินสิจิมิโอเนกินปีเนแต่นางจิมิโอเนได้ตัวมิโรนัยจำเป็นยามาสิกังสีเดียกูดาวไม้สุดที่ตาสีตอนนี้เอียสุมยากะได้ใครเขียจำเป็นยามาสิกังสีเดตีส่งที่ใครมุมยาสีเกดีหูทุกอย่างท่าดี ทุกอย่างดาวมันสุดที่ตาอีกูเกมูเพียดาวมูเลดสักครั้งกูช่วยได้ตรงเพียได้ใครเชื่อสิเกดีโอโก้ด้วยปกุรายเลเบเรมิโอเน่พิมิโอเน่บางดีมิโอเน่ยังเลเบมิโอเน่โอด้วยมิโอเน่มุมจีเน่แต่พิวซีเอมิโอเน่ซาดีดาวมันสุดที่ตาเน่มีมีดด้วยแต่เป็นมีพิบวากเกดี จำเป็นยามาสิกังสีเดกูได้ขยายเรื่องปีตุกากวยเดมรอดเตยเดพเวมยาปากาปามยามูเนกยินเดมยาปูวังสองเยเชนพิธีปีตุกากวยเดมรอดดาวมันสุดที่ตาเนมีเรื่องปีเกดีโอโกลากงบายเดอาจารย์เพิ่มยามาสิกังสีเนและเอาแขนพเวมยาอีอาจารย์เพิ่มลอยเยมยาจ้าอย่าตาปีดูตีส่งที่ใครหมู่พันสีขยามหมู่ยาสีเกจ้าดาวมันสุดที่ตากะยันนี่ทุกอย่างดี อย่าตาปิดดูที่ใครพันสีขยามหมู่เชนีกูดาวไม้สุดที่ตากะสเตมาเดียด้วยทุกอย่างเกียจำเป็นยามาสิกังสีจำเป็นมูจ้าอย่าตาต้องอู้ตีสงกา
ချောင်းနှစ်အရွယ်အပါဝင်လေးဦးတန်ရာရခဲ့သည်ဟုဆိုသည်မြစ်တီမြို့နယ်ဒေသမှပြည်သူများထိခိုက်တည်ဆုံးသည်ဆိုသည့်အသေးစိတ်အချက်အလက်များဖော်ပြမထားရတောင်ပိုင်းစစ်ဒေသသို့မင်းမြန်နိုင်ရန်ကြိုးပမ်းနေစေဖြစ်သည်